ትብጽሓኩም ምትረ መቅሩብ እንደገኩም በርናምጅና ታብዕ ለህሌኩም ሓይሳም መተቐብለት ቴሌቪዝዮን ኤርትርያ። ለትሌኮ ኣኽባር ቀድም ግልኩም ወሰልፌ ለዓባይ ኣርእሱም። ውዛረት ዓፍየት ማሕበር ጎማት ሰርገለት ገበይ መንደፈረ ብሹካ ትሰኒ ህሌት። ውዛረት ሐርስ አንፋራ አድሐረት። ርኢስ ናይጄርያ እብ ድግማን ተሐራ። እት መስር ብቆት ደግሽ ባቡር ገብአ። ሩአሳ ቅብለት ኮርያ ወአሜሪካ ህድገው። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ውዛረት ዓፍየት ምስላ ትፈናተው አጅህዘት ሕኩመት ወብዕዳም ሰብ ሽርከት እብ መትዓዋን እት ወጠንያይ ስታት እግል ፈዓልየት ሕገ ካህላት ድድ አንፋስ አድውየት ናይ ሕበር መፍሁም እግል ልትኸለቅ ለአመመ ማሕበር ጎማት ዮም 27 ፌብራይር እት መዲነት አስመራ ሰርገለት። ወዚር ሐርስ አሰይድ አረፋይነ በርሀ እተ አስመዐያ ከሊመት፣ ድድ አንፋስ አድውየት ዓፍየት ንዋይ ወነባት እንደ አከዳ፣ እት አድመኖት ወጀዶት ነብራ ለቡ ዶር ዓቢ ክምሰልቱመ ሸርሐ። እተ ማሕበር ጎማት እት ውዛረት ዓፍየት ሙዲር ዓም ቅስም ክዳማት ዓፍየት አሰይድ ብርሃነ ገብረትንሳኤ እብ ተረቱ፣ እት ወራታት ወጠንያይ ስታት መዓወነት ውዛራት ዓፍየት፣ ሐርስ፣ አርድ፣ ማይ ወድዋር ክምሰልሁመ ወጠንያይት መፈወድየት መአሰሳት ተዕሊም ውቁል፣ ድንይት መነዘመት ዓፍየት ወብዕዳም ሰብ ሽርከት ምህም ክምሰልቱ ሐበረ። እግል ኤሪና ተሀበያ ሐብረ ሰይድ ብርሃነ፣ ሀደፍ ለማሕበር ለጋሪት ለከስሰን አጅህዘት ካህላት ድድ አንፋስ አድውየት እግል ልክርዓ፣ እግል ወጠንያይ ስታት ለረሽድ አራእ ቀደመው። መሽተርከት እብ ሐሽምት እንደ ትካፈለው ሐቆለ ለወደው ህድግ፣ እት ወራታቶም እት ወግም ለለአተ አግቡይ ክምሰልሁመ መደረቱ እግል ዳፍዖት እተ ሰደ መጃላት አራእ ትባደለው። ወዚር አርድ፣ ማይ ወድዋር አሰይድ ተስፋይ ገብረስላሴ እተ አስመዐ ከሊመት መድብኢ፣ ለወጠንያይ ስታት ሐቆለ ተመ እት ዐውተ ፈዓልየቱ ጅህድ ትሩድ ክም ለአትሐዘ እንደ ሸርሐ፣ ለሀለ መዳላይ ወመትሰባል ሄኒ አከደ። ደዓም እብ ወሓይዝ ኻርበት ለዐለት ምን መንደፈራ እብ ዐረዛ ወማይ ድማ እንደ ወዴት አስክ ቡሽካ ለትአቴ ሐድ 150 ኪሎ ሜተር ገበይ ረድምየት ሰነ ህሌት። ለእት ሐረከት መካይን መሻክል ሰብብ ለዐላ ኸጥ እብ ሸሪከት ብናእ ብድሆ እንደ ሰና ክድመት እግል ለሀብ ክም አንበታ፣ ግላ ሸቁል ታብዕ ለሀላ ሙሃንድስ በረኸት ተስፋህይወት ሐበረ። እት ወራታት ለአትሳናይ ማሽኔሪ ብዙሕ እንደ ትፈረራ፣ እተ ለትሐደደ እግል ወቅት ወቀዩ እግል ሰርግል ጅህድ ትሩድ ገብእ ክምሰል ሀላ ለሸርሐ ሙሃንድስ በረኸት፣ ሰዋጌን መካይን እት ሐረከቶም ድጉጋም እግል ልግብኦ ትፋነ። ምኤምራይ ተኽጢጥ ሐጎስ ሙሳ ዝግሄ፣ ለኸጥ እብ ዓመት እግል ስኒን ብዙሕ አትሳናይ ሰበት ይግአ እግሉ፣ እት ሐረከት መካይን መታክል ዓቢ ሰብብ ክምሰል ጸንሐ ወእትሊ ወቀት ላኪን ለመጋድዕት ክም ረሀ ሸርሐ። ኸጥ መንደፈራ ብሹካ እግል አቃሊም ግብለት ወጋሽ ባርካ ለለአትራክብ ኦሮ ምን ዐባይ እስትራተጅያይ ክጡጥ እት ገብእ፣ እት መጃላት እቅትሳድ ወእጅትማዕየትመ አህምየት ዛይደት ለቡ ቱ። እት ሙዴርየት ሐመልማሎ ብዝሓት ዐዶታት ምን ኢትከምከመያ መጋድዕት እት ክዳማት እጅትማዕየት ሳድፈን ሰበት ሀላ፣ እዳረት አቅሊም ዐንሰበ ለበርናምጅ መትከምካም እግል ትክደም እቱ ስካን ስዕ እዳረት ደዋይሕ ጠልበው። ህቶም እሊ ለሸርሐው እት ዮም 26 ፌብራይር ምስል ሓክም አቅሊም ዐንሰበ አሰይድ ዐሊ መሕሙድ እታ ወደው ህድግ፣ ተኽጢጥ እዳራት ደዋይሕ እብ ዝያድ እግል ልትከደም እግሉ፣ መጋድዕት ማይ ሕሉል እግል ልትባሰር እግሉ፣ ሓለት ዐዳጋ ድዋራት በያን ሕፍዝ እግል ልግበእ እቱ ወክዳማት እትሳላት እግል ልትሓየስ አትፋቀደው። ሰይድ ዐሊ መሕሙድ ህዬ፣ አስክ ሕሉል አሳሲ ልትአከድ፣ እግለ ድዋራቶም ለልትረከባ መአሰሳት ክዳማት እጅትማዕየት እብ ዋጅብ እግል ልትነፈዕ እበን እንደ አትፋቀደ፣ እዳረት አቅሊም እትላ ሰነትላ ለትዘከራ መሻክል እት አርህዮት እግል ትጅሀድ ክምሰልቱመ አከደ። ሙዲረት ሙዴርየት ሐመልማሎ አሰይደ ዓሻ ዐሊ ኖር እግል ኤሪና ተሀበት ሐብሬ፣ እት ወጀዶት አሳስያይ ክዳማት እጅትማዕየት፣ ሕፍዘት ማይ ወትርበት ወርዝቅ ዕጨይ ለትሰርገለ ካድም፣ እት መንበሮ ሸዐብ ተረት ክም ዐለት እግሉ እንደ ሸርሐት፣ እት ሽብህ መዲነት ሐመልማሎ፣ ድዋራት ገንፈሎም፣ ዝሮን ወፍለዳርብ በርናምጅ ተኽጢጥ ክም ተመ፣ ናይለ ተርፈያ ሐምስ ድዋራት ላኪን አስክለ እንቡት ክም ይሀለ አተመረት። እት ድዋራት ግዝግዛ፣ ሊበና፣ ዋዝንተት፣ ፈርሔን ወአጀርበብ እኹር ለሀላ በርናምጅ መትከምካም ደገጊት እግል ልሰርገል፣ እዳረት ሙዴርየት ጅህድ ትወደ ክምሰል ህሌትመ አፍሀመት። እት ሙዴርየት ሐመልማሎ 32 መአሰሳት ተዕሊም፣ እት ሽብህ መዲነት ሐመልማሎ ወፍለዳርብ ክልኤ መርከዝ ዓፍየት፣ እት ግዝግዛ ወሌበና ሄነ ክልኤ መርከዝ ዓፍየት ክምሰል ሀለ ወሳይቅ ናይላ ሙዴርየት ለሐብር። ውዛረት ሐርስ እት እዳረት ንዛም ሐብሬ ጆቅራፍየት ለረከዘ ናይ 10 አምዕል ተእሂል ለሀበቶም እት መክተብ መርከዚ ሀግ ለከድሞ 30 አንፋራ እት ዮም 26 ፌብራይር አድሐረት። ለተእሂል አሳስያይ ፈህም ንዛም ሐብረ ጆግራፍየት፣ ሰንዖት ሐብረ ናሽፈት፣ አርትዖት ሐብረ ወአዳለዮት ኸራይጥ ለሸምል ዐላ። እት መናሰበት ለመድሐራት ሙዲር ዓም ቅስም ሐርስ ኤክስቴንሽን አሰይድ ሕሩይ አስገዶም፣ አህምየት ናይለ ተእሂል እበ ከስስ እተ ሀበዩ ሸርሕ፣ ንዛም ሐብረ ጆግራፍየት እት መጃል ሐርስ አህምየቱ ዝያድ ክምሰልታ እንደ ሸርሐ፣ እብ ክል ደረጃቱ ምን አቅሊም አስክ ደረጀት እዳረት ደዋይሕ ወድጌ እግል ለከድሞ አንፋር ሕድ ለሸብእ ተእሂል እግል ልንስኦ ክምሰልቱ ሐበረ። ለተእሂል ነስኦ አንፋር እብ ተረቶም ለእግሉ ረክበው ተእሂል እንደ ፈህመው፣ ወራታቶም እብ ንዛም ሐብረ ጆግራፍየት እንደ አትለው እግል ልሰርጉሉ ክምሰልቱ እንደ ሸርሐው፣ ለእግሉ ደርሰው መጃል ዋስዕ ምን ገአ፣ እት መስተቅበል ለትወቀላ ተእሂል እግል ልትነዘም ትፋነው። እት ደንጎባ ወዚር ሐርስ አሰይድ አረፋይነ በርሄ፣ እግለ ለደሐረው ሸሃዳት ሐቆ ለሀባ እተ አስመዐ ከሊመት፣ ሳፊ ንዛም ሐብሬ አሳስ ሰተቶት ሲያሰት ራትዐት ክምሰልቱ እንደ ሸርሐ፣ በርናምጅ እት ረተቦት ወታብዖት ተቃሪር እት ቀደሞት ተረት ዛይደት እግል ለአግደ ክም ቀድር ወድሐ። ወዚር አረፋይነ እንደ አትላ፣ ተእሂል ለነስኦ አንፋር ዕልም እብ ቅራአት ወወቀይ እብ ፍዕል ዝያድ እግል ልጠውሮ እታ ትትሐዘ ደረጀት እግል ልብጽሖ ትፋነ። እት አቅሊም ግብለት እት ፍገሪት ደረሳ ለተአትናይት ዐቦት ትሰጀል ምንመ ሀሌት፣ እግል ዝያድ በቃዐት ህድግ ሙደርሲን ወዋልዴን አተረዶት አሳስያይ ክምሰልቱ፣ እት ዮም 21 ወ22 ፌብራይር እት መዳይን መንደፈራ፣ ማይ ዓይኒ ወማይ ምነ ዲባ ለገብአ ጌማም ትሸርሐ። እብ አሳስ ለትቀደመ ተቃሪር፣ እት ሙዴርየት መንደፈራ ቅያስ ነጃሕ እት አወላይ ሴሚስተር እት ደረጀት እብትዳእየት 89 ምን ምእት፣ እት ምግባይ ደረጀት 79 ምን ምእት፣ እት ካልኣይ ደረጀት ሄነ 72 ምን ምእት ክምሰል ሰጀላ፣ እት ሙዴርየት ማይ ዓይኒ ሄነ እት እብትዳእየት 84 ምን ምእት፣ እት ምግባይ ደረጀት 65 ምን ምእት ወእት ካልኣይ ደረጀት ሄነ 75 ምን ምእት ክምሰል ሰጀላ ትወደሐ። ምናታ፣ ቅያሳት ካራም ዝያድ ሰበት ሀላ ጅህድ ሕበር እግል ልተላሌ መትፋቀዲ ትቀደመ። እት ሙዴርየት ማይ ምነሄ፣ እት ሸዐብ እባ ለገብአ ተውዕያት፣ ምን ዐገሎ ተዕሊም ራይማም ለዐለው አጀኒት ድራሰቶም እብ ዋጅብ ክም ታብዖ ክምሰል ገአ፣ ምናታ፣ ምስል ብዝሐ ተስጂል ደረሳ ለትከለቀ ሕዲነ ሙደርሲን፣ እብ መዓወነት ሸዐብ ወእዳረት ናይለ ሙዴርየት ሕሉል ክምሰል ረክባ ተሐበረ። ሓይሳም መተቅብለትና ሐቆላ መትዓደይት ሙሲቀት ሐጫር ህዬ አኽባር ካርጅ። እት ናይጄርያ ዲበ ገብእ ለአስመነ ሕርያን ረአሰት እግል ለዐድ መርሕ ለጸንሐ ርኢስ መሐመድ ቡሃሪ እግል ካልኣይት ውካን ተዐወተ። ርኢስ ቡሃሪ 56 ምን ምእት ምን ዓም ክርን እንደ ረክበ፣ እግለ 41 ምን ምእት ለረክበ አግደ መጃግራዩ አቲኮ አቡበከር ክምሰል ፈለዩ ምፎድየት ሕርያን ናይጄርያ ተአመረት። እብ አሳስ ሐብሬ ናይላ ምፎድየት መሐመድ ቡሃሪ 15.2 ሚልዮን፣ አቲኮ አቡበከር ሄኔ 11.3 ሚልዮን ክርን ራክባም ህለው። ምን ሐርስ እሊ ወ76 ሰነት ርኢስ ቡሃሪ እግል ለዐድ እግለ ተሌ አርበዕ ሰነት እብ ድግማን እግል ልምርሓቱ። ምናታ አቲኮ አቡበከር እግለ ፍገሪት ጉሩፈ ሀላ። ልክና እንደ ሀላ ርኢስ ቡሃሪ እብ ሰበብ ሐሽም ሙሰለሕ ቦኮ ሐራም ክልቀት ለህሌት ሓለት ኢመስኩበት ናይ ዐዱ እግል ለአትሓይስ መታክል ብዙሕ ልታከዩ ክምሰል ሀላ መተቅብለት ለፍህሞ። ርኢስ መሐመድ ቡሃሪ እተ ሐልፈ አርበዕ ሰነት ሰልጠቱ ለተየልል እግል ለሀውን ለልዘከር ዶር ክምሰል ኢአግዳቱ ብዝሓም ጀህት ናይጄርያ ለለአትማርሮ። ዮም 27 ፌብራይር እት አግዳ መርከዝ ባቡር መዲነት ካይሮ መስር እበ ሳደፋ ብቆት ደግሽ ባቡር ወእቦ ለቀንጻ ነድ ዝያድ 28 ነፈር ሞተው። እበ ሳደፈት ብቆት ዝያድ ለትሓከረው 50 ነፈር ሰበት ልትረክቦ እቶማ፣ ዕልብ ማይታም ምን እለ ለትዘከረ ዕልብ እግል ሊዚድ ክምሰል ቀድር ሰብ መዝ ሕክምና ለአሽሮ። አስባብ ለብቆት እግል አመሮት ተሕቂቅ ገብእ ክምሰል ሀላ ለሐበረት ሕኩመት ለዐድ፣ እብ ሀመለ ለጀረ ምን ኢገብእ፣ እት ረአስ ሙጅርሚን ምስዳር ትርድት እግል ትንሳእ ክምሰል ትሕብርት ህሌት። እት መስር ክእን መስል ብቆት እብ ትሉሉይ ክምሰል ሳድፍ ለሐበረው ተቃሪር፣ እብ ሰበቡ እት አዳም ወሙምተለካት ከሳር ክምሰል ጀሬ ለአፍህሞ። ካልኣይ ህድግ ሜርሐት አሜሪካ ወቅብለት ኮርያ ዮም 27 ፌብራይር እት ቬትናም መዲነት ሃኖይ አንበተ። ሩአሳእ ዶናልድ ትራምፕ ወኪም ጆንግ ኡን እተ ወደው ናይ አወላይ አምዕል ህድግ ለእግሉ ፈረመው እትፋቅ ምንመ ይሀላ፣ እግለ እንቡት ለሀላ ተጠውራት ዲፕሎማስየት እት ናይ ደንጎባ ምዕራፉ እግል አብጽሖቱ ክምሰል ከድሙ ሐበረው። ክልኢቶም ለሜርሐት እሊ ህድግ ምነ ቀደም እለ ለገአ ሕድ ለሸብህ ህድግ ለሔሰት ፍገሪት እግል ትትረከብ ምኑ ክምሰል ትቀድር እግል ሰሓፊን እተ ሀበው ሸርሕ መአሸረው። ሩአሳእ ትራምፕ ወኪም ጆንግ ኡን እትሊ ናይ ካልኣይ መርሐለት ህድጎም፣ ቅብለት ኮርያ አላት ነወዊሃ እብ ከማሉ እግል ትደምሩ እታ ለትቀድር እትፋቅየት እግል ትፈርም መስኢት ገብእ። ቀደም ሰማን ወርሕ እት ሲንጋፖር ለገአ አወላይ ህድግ ክልኢቶም ለሜርሐት ዕላቀት ድወሎም ዲብ አትሓየሶት ተረት ዛይደት ክምሰል ወደው ልትሸረሕ። እት ዮም 26 ፌብራይር በህለት ማሌ፣ እት ኢንዶኔዥያ ጀዚረት ሱላዌስ በረ ምን ቃኑን ላቱ አካናት ተዕዲን ደሀብ እበ ሳደፈት ብቆት ሀርአት ምድር፣ ዝያድ 60 ነፈር ድፉናም ክምሰል ልትረከቦ ትሸርሐ። ለአሬገው አንፋር እብ አርወሐቶም እግል ልንጀው ጅህድ ገብእ ምንመ ሀላ፣ ምስል ሪም ወቅት እግል ልንጀው ለህሌት መቅደረት ላኪን ጨባብ ክምታ መተቅብለት ናይለ አድዋር ለሐብሮ። እበ ገብእ ለሀለ ወራታት መንገፎ አርወሐት አስክ እላ ሰለስ ግናዘት ክምሰል ትረከበትመ ተሐበረ። እት ለትፈናተ ድዋራት ኢንዶኔዝያ እት በረ ምን ቃኑን ላቱ ድዋራት ተዕዲን ለሳድፍ ብቆት ሀርአት ምድር ብዝሓም አንፋር ክም መይቶ ተቃሪር ለአፍህሞ። ከግድም ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ህሌ ነሐድገኩም።